ኤሰት በሬ ጉርባ ሲ አፋገር ከጩፊ በይ ኤሰጅራ ሜሻኪ የቱቅን ሲን እንጀነ ሜሻ ማሊና ትከነት ሜሻንከ ሀብ ደመሲ እንቃኖ ዝሩማ ማሻ ሜሻን አንጀታ ሜሻ ማሊና ትከነት ሜሻንከ ያበዱን ሲጀ ሜሻንከ ያበዱ እሄ ሰሙን ቀብዱት አቱ ሰሙን ቀብ ሰሙን ቀብዱን አንጀታ ዮስ ኢላለ ነመ ጉዳ ፈካታ ሆጂንከ ጥና ጥቃበት እንጉደቲን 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 አቲ ጎንት እናቲን ከፈከተው ከቤታ አንገፈከተው አንገፈ አንገፍኒ ሜሻ ኮ ነጀላ ቱክተ የዴት ዋኒን ታኒ ነመቲ ዱበታሬ ፉ አኒ ኦፊ ሲ ጉርባ ጉርባ ለማከን ሁንደቴ ሲፍኔ ዮጋ ወሎሉ ማሉ እንጀላ ሰፉ ለማተም አመሊ መነቲ ሲበራቴ ኪኖ ወልታጅቲ ዱፈ ማልቀባኒ ካልሲ ከዮሊ ቀይፈድ ፉ ኦፊ ደደጆት ዲፈመኑ ጎዳ ዲፈማ ዲፈማ ጋፈዱ ማልታቴ ዲፈመኑ ጎዳ አቲ ጋፈዱ ሲ በጋገይሰን እዚኒስ በጋገይሰን እዚኒስ በጋገይሰን አቲስ በጋገይስ አቲስ በጋገይት ማሬ አያና መስቀላፊ ኢሬቸ ዱራ አያና አራራቱ ጅራ ወሊቲና አራረም ነው ቶሌ አከስታላል አንዲቨርሲን ጃለዳ ሎላ ከቱን አንጃለዳ ከምብራዲስ አንገፍኒ ዮሎሌ ቶላካ አማ ዋኒ ኪሲት ቅጫኔ ዶፍኔ አሲት ዳንገላፍኔ ደምኑት ቆሺ ሳሊቲም ኔት ሳኒው ጂም ሙኩ ባኔ ብራዴም ነካ ኤጋ ለምሊ ሁንድኑ አኮምቢ ፈይሳ ገራገላ እንተለ ተካ ወጋ ሰዲን አፉር ሞሰዲ ሰዲን ወጋ አፉሪ ዱራውል ባሬ ኦሊን ባራታ ቱሬ ኦጋ ፍሪም ቦድ አስ ዴቪቴ እሬቻ ካናራቲ ሲዮ አርገነ አናፊን ሆሊና ሶፍሲፋን ነየነ ዮ ጨራኒ ቶኮኬኛ ፍቡኤ ታሪ አናፍቶው ደንዳ በሪኩኒ ማንኒኬኛይ ኖ አጀነ ያነ አቺ ቲሲቄት ዱብሱ ባርባድ ሲንተላ ፖፖፖፖፖፖፖ ባራናሲት ባሬዴ ጅራ ከምሲጎ What? Yeah? What? What? My God! Look! Malte! Yeah? It's a ballad! Oh, my God! I'm so confident in the movie! Why? I'm so confident. Yeah? ሲክኒ ማለኛለ ሲክኒ ከየቦላሌ ዳማልታ ታሬ አምቦላሌ በርባዱ ቢረዳቂ አኒ ካን ሲንጀሉ እሰቱርቴ ወጋ ሀገና ካና ኦ ማይ ጋድ እንደገኝ ማልነጋ አቲ ቢያኪ ሲንጀርቱ ሲኤንኤን እንደገሶ ቢቢሲ ላልቶ አልጀርሲራ ኖርዶፍቶ ፕሬስ ቲቪ ላልቶ ቢያኪ ሲንጀርቱ ከሰንጅርቱ ወይ ኮከነ ወንደረት ይላልቱ የንቾን አትላ አኒ ከሰጅራ ቢየስ ጅራ ሲቱ ቢየስ ኦካነሞ ከሰ ሲንጅርታ ማለ አን ቢየስ ጅራ አቶ ቢየ ከኛ ዶፍ ተከነና ንጀቶ ኦ ቢየ ከሰነሳ ቢየ ከኛ ረቢኒ ሲንት ፈጎዳ ትጅራምቲ እ ኖ ቢራጋፉ ሞልሴን ኖ ኖር ጀደ ሀርከን ፍደተ ወልኑ ሴንሲሳ ሉሆ ሉሆ እዚህን በቃ ጅርተን ሲንቶ ቤጋ ካሲንጀሉ ኢሰዲሲ ሜ አቲን ቢጀ ፈይት ሲሆን ዋንፊት ኦፖሌሲ ከሰለቄ ኦ ማይ ጋድ ራው እን ተለቱን ቀልቢን ቀብዱ ጋዲ ወያ ሆሪ ሆዶ ናበርባዳ ከነሲን ቤቶ ማይ ጋድ ሲ ኦማሌን ቤቶት ኦ ኤምጂ አንጂ ቻጁርታ ኦፖሌሲ ከሰለቄ ዋት ኦፖሌሲ ከ በቀዱ ጋጅ ያ ረብ ዮም ዮም ዱ ዮም ዱይ አኔ ዮማን ድስ እንጂ አሃ እሰለከሬ ሆማኒ ሳዱት እንኒ ከነከና ነጅራጂ ሶይሳ ሆማኒ እሰለከ ማልጀቹ ለበከሉ ጋጅ ረጀቹን አሜሪካ አሜሪካ እሳስ ሉጋጀት እሳሌ ሉጋጀት አሜሪካ የባኩማ ሉጋጅራ ሉጋዳ ባኩማ ሉጋጅ ካሲንጀ ሉቢይ ከኤሳ ቢይ ከነ ኤሳ ሜአቲኔስ ኦ ማይ ጋድ ነማከና ከሚጎደን ትቲሙ ቢከኛ አሜሪካ ዶት ኦፍ ቲ ጉድን እሺ አማሲን ጉድን ነጀቱቲ ጉድን ኦ ኤም
akan mati abad tiada. Ya? Abad tiada mati. Soale. Lepas sih kan rata tidak mudah kawin ke madalu. Ya? Madalu. Rakau yang juru kena ti madalu. Anjing tak. Akat ti lepas sih diri serabing kau ni biji sana. Biji kau ni kan of dia. Soale ni ati esafa dem te esafa nanti mebi yuman kan kek esa. Eropa. Amerika. Faransai. Nigeria. Australia. Brasilia. Indonesia. Tole. Bakin dem ni naga fad. Bakin dem tole. An kan sinjelu. Kalau hunda boleh sakit bakal uga jurusan tu sifir demo. Kami cara kami tinat tu aku dan dete. Ah? Kami tak aku dan dete. Ani awan dem sinjel. Malir rekam biji ken lah malir jatuh. Demo berbadah. Afundula. Tole. Galatoma jenera.